ເປັນເລື່ອງຂອງມັກຜົນນິບພານໃນຊາດນີ້, ເປັນເລື່ອງຂອງການທີ່ພາຈິດຂອງພວກເຮົາໃຫ້ຕື່ນຮູ້. ຕື່ນຮູ້ເພື່ອອີ່ຫຍັງ? ຕື່ນຮູ້ເພື່ອຈະໄດ້ເຫັນຈິດຕະສັງຂານ, ເຫັນອາການຂອງຈິດ. ທຳມະຊາດຈິດເຮົາເປັນທາດວ່າງເປົ່າໃສບໍລິສຸດ, ມັນເປັນຕົ້ນທາດ, ເປັນທາດຕົ້ນກຳເນີດ. ມັນມີອາການປະກອບກັບຈິດ ເອີ້ນວ່າຈິດຕະສັງຂານ ຫຼືຈະເອີ້ນວ່ານາມທາດ ຫຼືຈະເອີ້ນວ່າກາຍລະອຽດກໍໄດ້. ກໍໄອ້ສຽງທີ່ເວົ້ານີ້ແຫຼະ, ມະໂນພາບທີ່ນຶກ, ອາລົມທີ່ປາກົດ, ອາລົມຕ່າງໆເລີຍ, ພໍໃຈບໍ່ພໍໃຈຊື່ໆ ຫຼືອາລົມສະຫງົບກໍດີ ອັນດຽວກັນ. ຫຼືແມ້ແຕ່ອາການທີ່ຮັບຮູ້ຢູ່ຕອນນີ້, ຄວາມຈຳໄດ້ໝາຍຮູ້ດ້ວຍ. ເນຍ ອາການໝູ່ນີ້ນີ້ ມັນເປັນແຄ່ອາການຂອງຈິດ, ມັນບໍ່ແມ່ນຈິດ, ມັນເປັນທຳມະຊາດທີ່ຢູ່ຄູ່ກັບຈິດ. ຄ້າຍໆກັບວ່າເມື່ອມີດວງອາທິດເນຍ, ທຳມະຊາດຂອງດວງອາທິດເນຍ ມັນຕ້ອງມີແສງສະຫວ່າງແຜ່ອອກຈາກຕົວມັນ, ມີພະລັງງານຄວາມຮ້ອນແຜ່ອອກຈາກຕົວມັນ, ມີຄື້ນໄຟຟ້າສະໜາມແມ່ເຫຼັກ, ມີແຮງດຶງດູດແຜ່ອອກຈາກຕົວດວງອາທິດນັ້ນແຫຼະ. ສິ່ງເຫຼົ່ານີ້ນີ້ມັນເປັນຄຸນນະລັກສະນະ, ເປັນອາການຂອງດວງອາທິດ, ເປັນທຳມະຊາດທີ່ມັນຕ້ອງມີສິ່ງໝູ່ນີ້. ฉัນໃດ ຈິດຂອງເຮົາກໍເປັນທາດຕົ້ນກຳເນີດ, ເປັນທາດວ່າງເປົ່າໃສບໍລິສຸດມາກໆ. ທາດວ່າງເປົ່າໃສບໍລິສຸດຂອງຈິດເຮົານີ້ ມັນມີອາການ, ມີກິລິຍາ. ນີ້ລະ ເອີ້ນວ່າເປັນຈິດຕະສັງຂານ, ເອີ້ນວ່າເປັນນາມທາດ, ເອີ້ນວ່າເປັນກາຍລະອຽດ, ເອີ້ນວ່າເປັນຄວາມຄິດນຶກ, ອາລົມ, ອາການຮັບຮູ້. ອາການໝູ່ນີ້ນີ້ ມັນເປັນອາການຂອງທຳມະຊາດ ທີ່ບໍ່ໄດ້ມີຜູ້ໃດເປັນເຈົ້າຂອງຫຼອກ. ຈິດອັນເປັນທາດວ່າງເປົ່າໃສ ທີ່ມັນມີມາກ່ອນທຸກສັບພະສິ່ງນີ້, ກ່ອນຈະມີຈັກກະວານນີ້, ທາດວ່າງເປົ່າໃສໆນີ້ມີມາລຽບຮ້ອຍແລ້ວ. ຈິດເຮົາມັນເປັນຕົ້ນທາດ, ມັນສ້າງນາມທາດຂຶ້ນມາເປັນເຄື່ອງມື. ນີ້ແຫຼະ ອາການໝູ່ນີ້ແຫຼະ ເອີ້ນວ່ານາມທາດ. ເປັນຄຸນນະລັກສະນະທຳມະຊາດທີ່ມັນຕ້ອງມີ. ເມື່ອມີຕົ້ນທາດກໍຕ້ອງມີອາການຂອງຕົ້ນທາດນັ້ນເອງ, ເອີ້ນວ່າຈິດຕະສັງຂານ ຫຼືເອີ້ນວ່ານາມທາດ. ທີນີ້ເມື່ອຈິດຂອງພວກເຮົານີ້ ເຂົາປະກອບໄປດ້ວຍອະວິຊຊາ ຄວາມບໍ່ຮູ້. ນີ້ຄືປະເດັນ. ປະເດັນຂອງການມາສຶກສາພະສາສະໜານີ້ ເພື່ອໃຫ້ຈິດຂອງພວກເຮົາໄດ້ຕື່ນ, ຕື່ນຮູ້ຄວາມຈິງ, ໄດ້ເກີດອົງປັນຍາ. ຈະວ່າໄປກໍຄືວ່າ ຈິດຂອງພວກເຮົານີ້ມັນຂາດປັນຍາ, ມັນບໍ່ຮູ້ວ່າຕົວເອງເປັນທາດບໍລິສຸດ, ມັນມາຫຼົງອາໄສອາການ ເປັນເຄື່ອງມືໃນການປຸງແຕ່ງລຽນຮູ້ທຳມະຊາດຂອງຕົນ. ນີ້ເຮົາມາອາໄສສຽງນີ້ ໃນການສື່ສານກັນນີ້, ເຮົາບໍ່ໄດ້ມາອາໄສສຽງເພື່ອຈະມາຫຼົງຢູ່ກັບສຽງນີ້, ເພາະສຽງນີ້ມັນເປັນພາສາສົມມຸດ. ເຮົາບໍ່ໄດ້ມາອາໄສມະໂນພາບເພື່ອມາຫຼົງຢູ່ກັບມະໂນພາບທີ່ເຮົານຶກນະ. ເຮົາບໍ່ໄດ້ມາອາໄສອາລົມເພື່ອມາຫຼົງຢູ່ກັບອາລົມນະ. ເວລາທຸກເຮົາກໍຈົມໄປກັບອາລົມທຸກ, ເວລາສຸກເຮົາກໍຈົມໄປກັບອາລົມສຸກ, ເວລາຊື່ໆກໍຈົມໄປກັບອາລົມຊື່ໆ, ເວລາສະຫງົບກໍຈົມໄປກັບອາລົມສະຫງົບ. ນີ້ຄືອະວິຊຊາຄວາມບໍ່ຮູ້, ມັນຫຼົງຍຶດ. ແມ້ແຕ່ອາການທີ່ຮັບຮູ້ຢູ່ນີ້ ເຮົາກໍໄຫຼຈົມໄປກັບອາການຮັບຮູ້. ເນຍ ທີ່ເຮົາຫຼຽວເຫັນທຸກຢ່າງນີ້ ເຮົາຄິດວ່າເຮົາກຳລັງເຫັນ. ມັນເປັນອາການຮູ້ຂອງຈິດ. ເນຍ ໄດ້ຍິນສຽງຢູ່ເນຍ ນີ້ຄືອາການຮູ້ຂອງຈິດ. ທີ່ໄດ້ກິ່ນຢູ່ຕອນນີ້ ນີ້ຄືອາການຮູ້ຂອງຈິດ ທີ່ຮັບຮູ້ລົດຊາດໄດ້. ເອົາຕັກອາຫານເຂົ້າປາກ, ຕຳບັກຫຸ່ງ, ຕຳຊົ່ວ ຍັດເຂົ້າປາກຊີ້. ນີ້ຄືອາການຮັບຮູ້ຂອງຈິດ ທີ່ສຳຜັດອາກາດຮອບໂຕນີ້ ນີ້ຄືອາການຮັບຮູ້ຂອງຈິດ. ຈິດເຮົາມັນເປັນທຳມະຊາດບໍລິສຸດ, ມັນມີອາການກໍຄືເປັນອາການຮັບຮູ້. ມັນບໍ່ໄດ້ມີຜູ້ໃດເປັນເຈົ້າຂອງ. ອາການໝູ່ນີ້ເປັນຄຸນນະລັກສະນະທຳມະຊາດຂອງຈິດ. ນີ້ເຮົາມາຫຼົງຂອງແຄ່ນີ້ແຫຼະ. ຈະວ່າໄປແລ້ວນີ້ ຈິດມັນມາອາໄສອາການນີ້ເພື່ອໄວ້ປຸງແຕ່ງ. ການຈະເວົ້າອີກຢ່າງໜຶ່ງຄືວ່າ ອາໄສສຽງນີ້ແຫຼະ ເພື່ອຈະມາສື່ ສື່ສານກັບພວກເຮົາວ່າ ສຽງນີ້ມັນບໍ່ມີໂຕຕົນເດີ ຢ່າມາຍຶດສຽງນີ້ ແຄ່ນັ້ນເອງ. ພວກເຮົາສັງເກດຕື່ນຮູ້ຢູ່ພາຍໃນ ເຫັນສຽງທີ່ມັນເວົ້າຢູ່ໃນໃຈ ເຫັນໄດ້ວ່າສຽງທີ່ມັນເວົ້າຢູ່ນີ້ ຈິດເຮົາມັນບໍ່ມີປາກນະ ແຕ່ວ່າມັນມີສຽງຢູ່ໃນໃຈເຮົາໄດ້ ມັນມີອາການຮັບຮູ້ທີ່ຮູ້ເຖິງສຽງທີ່ຢູ່ໃນໃຈ. ທຸກຄັ້ງທີ່ມັນກະເພື່ອມເປັນມະໂນພາບຢູ່ໃນໃຈເນີ້ຍ ມັນກໍມີອາການຮັບຮູ້ ຮັບຮູ້ເຖິງອາການກະເພື່ອມເປັນພາບນັ້ນ. ຂະນະທີ່ເຮົາມີອາລົມເນີ້ຍ ມັນກໍມີອາການຮັບຮູ້ ໄປຮັບຮູ້ເຖິງອາລົມນັ້ນ. ເນີ້ຍ ສັງເກດເບິ່ງພຽງຈິດເຮົາມັນສ້າງອາລົມຂຶ້ນມາໄດ້ ສ້າງສຽງຂຶ້ນມາໄດ້ ສ້າງພາບຂຶ້ນມາໄດ້ ແລ້ວກໍມີອາການຮັບຮູ້ຢູ່ໃນໂຕຂອງມັນເລີຍ. ເຮົາຢູ່ໃສ? ຜູ້ໃດເຂົ້າໃຈຕົງນີ້ໄດ້? ເຮົາຢູ່ໃສ? ໃຫ້ຈິດຕອບນະ ໃຫ້ຖາມຈິດລົງໄປ ແລ້ວໃຫ້ຈິດຕອບ. ຂະນະທີ່ໄດ້ຍິນສຽງພະອາຈານຢູ່ຕອນນີ້ ພວກເຮົາລອງເກາະທີ່ສຽງພະອາຈານເບິ່ງພຽງ ເຮົາຈະເຫັນວ່າສຽງພະອາຈານນີ້ ມັນດັງຢູ່ທີ່ຈິດຂອງພວກເຮົາ. ສັງເກດເບິ່ງໃຫ້ດີເດີ ເຮົາຈະຮູ້ສຶກວ່າມັນມີສຽງນີ້ດັງຢູ່ຈິດຂອງພວກເຮົາ ຕົງບໍລິເວນນີ້ກາງໜ້າອົກເຮົາ ເລິກໆລົງໄປ ກາງໜ້າອົກເຮົາເລິກໆລົງໄປ ຕົງບໍລິເວນລິ້ນປີເລິກໆລົງໄປ. ອັນນີ້ອຸປະມານະ ອຸປະມາໃຫ້ຮູ້ວ່າມັນຢູ່ບໍລິເວນໃດຊັ້ນນະ ແຕ່ວ່າຈິດມັນບໍ່ມີທີ່ຢູ່ດອກ ແຕ່ຂໍອຸປະມາຊື່ໆ ໃຫ້ເຮົາໄດ້ເຂົ້າໃຈວ່າ ມັນຈະຮູ້ບໍລິເວນທີ່ລິ້ນປີເຮົານັ້ນແຫຼະ ມັນຈະຮູ້ເລິກໆຢູ່ຕົງນັ້ນແຫຼະ. ສັງເກດດີໆ ອາການທີ່ຮູ້ຢູ່ເນີ້ຍ ສັງເກດເບິ່ງພຽງ ເຫັນບໍ່ວ່າມັນຮູ້ຂອງມັນເອງ ແຄ່ນີ້ແຫຼະ ບໍ່ມີເຮົາ ບໍ່ເຄີຍມີເຮົາເກີດຂຶ້ນມາບົນໂລກໃບນີ້ ມີແຕ່ທາດຊີວິດ ຊຶ່ງບໍ່ມີຮູບຮ່າງ ໃສບໍລິສຸດມາກໆນີ້ ເຂົາທຳໜ້າທີ່ເປັນ ສະແດງເປັນອາການ ເມື່ອມີສິ່ງມາກະທົບ ເມື່ອມີສິ່ງມາກະທົບປຶບ ເຂົາຈະສະແດງອາການເປັນອາການຮັບຮູ້ ແລ້ວກໍກະເພື່ອມທຳຄວາມເຂົ້າໃຈສິ່ງນັ້ນ ໃຫ້ຄ່າ ໃຫ້ຄວາມໝາຍກັບສິ່ງນັ້ນໆ ແລ້ວກໍຈົບໄປ ສະຫຼາຍໄປ. ພໍມີບາງສິ່ງບາງຢ່າງມາກະທົບໃໝ່ ກໍທຳໜ້າທີ່ຮັບຮູ້ ແລ້ວກໍກະເພື່ອມທຳຄວາມເຂົ້າໃຈເລື່ອງລາວນັ້ນ ແລ້ວກໍສະຫຼາຍໄປ. ນີ້ຄືຄຸນລັກສະນະທຳມະຊາດທຳມະດາຂອງຈິດ ຊຶ່ງມັນບໍ່ແມ່ນຈິດ ມັນເປັນແຄ່ອາການ ເປັນຄຸນລັກສະນະທຳມະຊາດທຳມະດາຂອງຈິດ. ພວກເຮົາບໍ່ຕ້ອງໄປປະຕິບັດເພື່ອຫວັງໃຫ້ໄດ້ສະຕິ ໄດ້ສິນ ໄດ້ສະມາທິ ມັນບໍ່ແມ່ນເລື່ອງຈັ່ງຊັ້ນ. ການທີ່ມາສຶກສາທຳມະເນີ້ຍ ເພື່ອຈະເຫັນຄວາມຈິງ ເພື່ອຈະໄດ້ເກີດປັນຍາຮູ້ແຈ້ງວ່າມັນບໍ່ມີເຮົາ. ບໍ່ແມ່ນວ່າມາປະຕິບັດເພື່ອເອົາສະຕິ ເອົາສະມາທິ ເອົາສິນ ບໍ່ໄດ້ເອົາບຸນ. ສິ່ງທີ່ເຮົາສະແຫວງຫາກັນເນີ້ຍ ມັນບໍ່ມີໂຕຕົນຢູ່ຈິງ. ພະພຸດທະເຈົ້າກໍເວົ້າໄວ້ຊັດມາກໆແລ້ວ ພະພຸດທະເຈົ້າ ເພິ່ນບອກວ່າຂັນຫ້າເນີ້ຍ ຮູບທາດ ນາມທາດ ກາຍເນີ້ຍ ໃຈເນີ້ຍ ມັນເປັນອະນັດຕາ. ໝາຍຄວາມວ່າເຮົາຄືຈິດ. ພະພຸດທະເຈົ້າກຳລັງຊີ້ບອກວ່າເຮົາບໍ່ແມ່ນຄົນນະ. ກາຍນີ້ບໍ່ແມ່ນເຮົານະ, ຄວາມຄິດນຶກ ອາລົມ ອາການຮັບຮູ້ນີ້ກໍບໍ່ແມ່ນເຮົານະ. ພວກເຮົາຄືຈິດ ຄືທາດວ່າງເປົ່າໃສບໍລິສຸດ. ເຂົ້າໃຈບໍ່? ທຳມະເປັນເລື່ອງງ່າຍໆ. ພະພຸດທະເຈົ້າຊີ້ບອກວ່າຂັນຫ້າມັນເປັນອະນັດຕາ, ມັນບໍ່ມີໂຕຕົນຢູ່ຈິງ, ມັນບໍ່ແມ່ນເຮົາ, ມັນບໍ່ແມ່ນຂອງຂອງເຮົາ. ພວກເຮົາຄືຕົ້ນທາດ. ເນີ້ຍ ພະພຸດທະເຈົ້າຊີ້ບອກຊັດມາກ. ໜ້າທີ່ຂອງພວກເຮົາກໍຄື ແຄ່ຕື່ນຮູ້ຢູ່ພາຍໃນ ເອີ້ນວ່າເອກະຍານະມັກ. ມັນເປັນມັກ, ມັນເປັນທາງສາຍເອກ, ທາງສາຍດຽວເປັນໄປເພື່ອມັກຜົນນິບພານ. ເອກະຍານະມັກກໍຄືການທີ່ເຮົາໄດ້ຕື່ນຮູ້ຢູ່ພາຍໃນ ເພື່ອຈະເຫັນວ່າຈິດຕາສັງຂານ ຫຼື ນາມທາດເນີ້ຍ ໄອ້ສຽງທີ່ເວົ້າຢູ່ເນີ້ຍ ຕອນນີ້ ດຽວນີ້ເນີ້ຍ ສຽງທີ່ມັນເວົ້າຢູ່ຕອນນີ້ ເຫັນບໍ່ເນີ້ຍ ມັນບໍ່ແມ່ນເຮົາ ແລະ ມັນກໍບໍ່ແມ່ນສຽງດ້ວຍ. ອັນເນີ້ຍ ມັນເປັນພຽງໄອ້ສິ່ງໃດສິ່ງໜຶ່ງ ເປັນພຽງອາການຢ່າງໜຶ່ງທີ່ມັນກະເພື່ອມຢູ່ເນີ້ຍ. ເ ຮົາມາໃຫ້ຄ່າສົມມຸດມັນ ເອີ້ນມັນວ່າເປັນສຽງ ເປັນພາສາໄທ ທັງໆໄອ້ສິ່ງນີ້ມັນບໍ່ມີພາສາ ມັນເປັນແຄ່ການກະເພື່ອມ ແລ້ວກໍຈົບໄປ. ເນຍ ຂະນະທີ່ຮັບຮູ້ຢູ່ຕົວເນຍ ສັງເກດເບິ່ງຕອນນີ້ ດຽວນີ້ ວິນາທີເນຍ ທຳມະເປັນເລື່ອງຕອນນີ້ ເຫັນໄດ້ບໍ່ວ່າທີ່ຮູ້ຢູ່ເນຍ ມັນບໍ່ແມ່ນເຮົາຮູ້ ຈິດມັນຮູ້ຂອງມັນເອງ ເຫັນໄດ້ບໍ່ເນຍ? ເຮົາຢູ່ໃສ? ໃຫ້ຈິດຕອບ. ເນຍ ທຳມະເປັນເລື່ອງແຄ່ສັງເກດຢູ່ພາຍໃນ ເຫັນອາການ ເຫັນຈິດຕະສັງຂານ. ເພາະເປັນຫຍັງເຖິງຕ້ອງໃຫ້ຕື່ນຮູ້ຢູ່ພາຍໃນ? ກໍຈິດພວກເຮົາອະ ມັນເປັນທາດຕົ້ນກຳເນີດເນຍ. ບາລີກໍບອກໄວ້ວ່າ ອະວິຊຊາປັດຈະຍາສັງຂາລາເນຍ ຈິດເຮົາເປັນຈິດອະວິຊຊາ ເປັນຈິດທີ່ມັນບໍ່ຮູ້ວ່າມັນເປັນທາດບໍລິສຸດ ມັນບໍ່ມີການປຸງແຕ່ງນະ ຈິດເຮົາເປັນ ມັນບໍ່ໄປບໍ່ມາ ບໍ່ມືດບໍ່ແຈ້ງ ບໍ່ເກີດບໍ່ດັບ ບໍ່ເກີດບໍ່ຕາຍ ບໍ່ມີບຸນບາບດີຊົ່ວກຸສົນອະກຸສົນໃດໆ. ມັນເປັນທາດໃສບໍລິສຸດ ກືນເປັນເນື້ອດຽວກັນກັບຄວາມວ່າງເປົ່າໃສໆ ທັງອະນັນຕະຈັກກະວານເລີຍ. ລົບຈັກກະວານຖິ້ມໃຫ້ໝົດປຽງ ລົບຄວາມມືດຄວາມແຈ້ງຖິ້ມດ້ວຍ ມັນຈະເຫຼືອແຕ່ຄວາມວ່າງເປົ່າໃສໆ ນັ້ນແຫຼະຈິດເຮົາ. ລົບຮ່າງກາຍນີ້ຖິ້ມໄປ ລົບຄວາມຄິດນຶກອາລົມອາການຮັບຮູ້ນີ້ ລົບຖິ້ມໄປດ້ວຍ ມັນຈະເຫຼືອແຕ່ຈິດອັນເປັນທາດວ່າງເປົ່າໃສໆ ນັ້ນແຫຼະ. ເຮົາຄືທາດຊີວິດນີ້ ເປັນທາດຊີວິດທີ່ມັນບໍ່ມີຮູບຮ່າງອະ ເຮົາເປັນໄອ້ໂຕໃສໆນະ ນີ້ແຫຼະ. ແລ້ວໄອ້ໂຕນີ້ມັນບໍ່ມີເຮົາຢູ່ຕົງນັ້ນ ບໍ່ມີພາສາເວົ້າ ບໍ່ມີເລື່ອງລາວ ມັນບໍ່ໄປບໍ່ມາ ບໍ່ເກີດບໍ່ຕາຍ ຈັ່ງວ່າມັນອະມະຕະທາດ ເປັນທຳມະທາດ ເປັນທາດຊີວິດ ເປັນທາດນິລັນດອນ ທີ່ພວກເຮົາແຄ່ຕື່ນ ຕື່ນຈາກນາມທາດ ຕື່ນຈາກຈິດຕະສັງຂານແຄ່ນັ້ນເອງ ແລ້ວຮູ້ໂຕຂຶ້ນມາວ່າ ເອົ້າ ເຮົາບໍ່ແມ່ນອາການນີ້ ເນຍ ທີ່ເວົ້າຢູ່ນັ້ນມັນບໍ່ແມ່ນເຮົານີ້ ເຮົາມະໂນພາບບໍ່ແມ່ນເຮົານີ້ ອາລົມ ອາການຮັບຮູ້ນີ້ບໍ່ແມ່ນເຮົານີ້ ວ່າເຂົ້າໃຈຕົງນີ້ໄດ້ ປຶ້ງ ຈົບກັນ. ເນຍ ນີ້ຄືລັກສະນະຂອງການຕື່ນຮູ້ຢູ່ພາຍໃນ ເພື່ອຈະເຫັນຄວາມຈິງ ກໍຮຽກວ່າເຫັນອະນັດຕາ. ທຳມະນີ້ເອີ້ນວ່າທຳມານຸປັດສະນາສະຕິປັດຖານ ເປັນການຊີ້ໃຫ້ພວກເຮົາເຫັນທຳໃນທຳ. ເພາະงั้ນນີ້ ພວກເຮົາຈົ່ງຮູ້ໄວ້ວ່າ ການຟັງທຳມະນີ້ເປັນເຫດໃຫ້ບັນລຸທຳ ຈຳໄວ້ນະ. ພະພຸດທະເຈົ້າໃນສະໄໝພຸດທະການນີ້ ເພິ່ນເວົ້າໃຫ້ຟັງ ເພິ່ນແຄ່ເວົ້ານະ ເວົ້າເລື່ອງຈິດ ເວົ້າເຖິງຄວາມເປັນອະນັດຕາຂອງຮູບທາດນາມທາດ. ເມື່ອຜູ້ຟັງນີ້ບໍ່ຕ້ອງໄປຮູ້ຈັກພຸດທະສາສະໜາ ບໍ່ຕ້ອງໄປຮູ້ຈັກຫຍັງເລີຍ ທຳໂຕໂງ່ໆ ຄ້າຍໆກັບຂີ້ໄກ່ເດືອນເນຍ ຄ້າຍໆຈັ່ງຂີ້ໄກ່ເດືອນທີ່ມັນບໍ່ມີສະໝອງອະ ບໍ່ຕ້ອງໃຊ້ສະໝອງ ບໍ່ຕ້ອງໃຊ້ຄວາມຄິດ ບໍ່ຕ້ອງໃຊ້ຄວາມຈຳ. ທຳມະນີ້ບໍ່ຕ້ອງການຄວາມຄິດ ບໍ່ຕ້ອງການຄວາມຈຳ ຕ້ອງການຖ່າຍທອດຈາກຈິດສູ່ຈິດ. ເມື່ອພວກເຮົາເກາະທີ່ສຽງພະອາຈານ ນ້ອມກະແສຈິດຕາມ ນ້ອມຕາມວ່າພະອາຈານກຳລັງສື່ອີ່ຫຍັງ ໂດຍທີ່ພວກເຮົາໄດ້ຕັ້ງສັດຈະເດັດດ່ຽວວ່າຈະບໍ່ເກີດ. ເມື່ອຈິດເຮົາຕັ້ງວ່າຈະບໍ່ເກີດ ເພື່ອຈະເຂົ້າໃຈການບໍ່ເກີດໃຫ້ໄດ້ນີ້ວ່າ ຂັນຫ້າມັນບໍ່ແມ່ນເຮົາໄດ້ຈັ່ງໃດເນຍ ເມື່ອພວກເຮົາຕັ້ງໂຈດໄວ້ຖືກແລ້ວ ມັນກໍຖືກ. ເມື່ອພວກເຮົາຕັ້ງໂຈດວ່າຂັນຫ້າມັນບໍ່ແມ່ນເຮົາໄດ້ຈັ່ງໃດ ເນຍ ຮູບທາດນາມທາດເນຍ ຄວາມຄິດນຶກອາລົມອາການຮູ້ເນຍ ມັນບໍ່ແມ່ນເຮົາໄດ້ຈັ່ງໃດ ເຮົາສັງເກດເບິ່ງມັນ ອໍ ສຽງທີ່ມັນເວົ້າຢູ່ໃນໃຈນີ້ ອໍ ມັນເວົ້າຂອງມັນເອງນີ້ຫວາ ມະໂນພາບມັນກໍນຶກຂອງມັນເອງນີ້ ເອົ້າ ອາລົມນີ້ມັນກໍປຸງຂອງມັນເອງນີ້ ເອົ້າ ແລ້ວທີ່ຮູ້ຢູ່ນີ້ ມັນກໍຮູ້ຂອງມັນເອງນີ້ ເອົ້າ ແລ້ວເຮົາຢູ່ໃສ? ເກີດຄວາມຮູ້ແຈ້ງຂຶ້ນມາວ່າບໍ່ມີເຮົາ ນ້ຳຕາໄຫຼໂພງ ຈິດຫຼຸດອອກມາໃນຂະນະທີ່ຈິດມັນຍອມຮັບຄວາມຈິງນີ້ນະ. ເຮົາມີໜ້າທີ່ແຄ່ຟັງທຳມະພະອາຈານມາກໆ ຍິ່ງຟັງຍິ່ງເບົາຍິ່ງໂລ່ງ ສັງເກດນະ. ສະໄໝພຸດທະການ ພະພຸດທະເຈົ້າເວົ້າໃຫ້ຟັງ ຜູ້ໃດຟັງເຂົ້າໃຈປິງໂພງບັນລຸເລີຍ. ຜູ້ໃດຟັງແລ້ວເຂົ້າໃຈ 25 ເປີເຊັນ ດຽວມາຟັງໃໝ່. ຟັງຄັ້ງທີສອງອາດຈະເຂົ້າໃຈ 50 ເປີເຊັນ ດຽວມາຟັງໃໝ່. ຟັງຄັ້ງທີສາມເຂົ້າໃຈ 75% ດຽວມາຟັງໃໝ່. ພໍຟັງຄັ້ງທີສີ່ເຂົ້າໃຈ 100% ຈິດຫຼຸດພົ້ນອອກມາ ຈິດສະຫວ່າງຈ້າ ຫຼຸດອອກຈາກຄວາມເປັນຄົນໄດ້. ເຮົາກໍຈະຮູ້ແຕ່ຕົວເອງວ່າ ໂອ້ໂຫຍ ທຳມະ ມັນເປັນເລື່ອງແຄ່ນີ້ ເປັນເລື່ອງແຄ່ຈິດ ມັນຍອມຮັບວ່າ ມັນບໍ່ມີເຮົາເລີຍບົນໂລກໃບນີ້. ການບໍ່ມີເຮົານີ້ມັນເລີດມາກນະ. ພວກເຮົານຶກພາບ ທີ່ພວກເຮົາທຸກກັນນີ້ຍ້ອນຫຍັງ? ຍ້ອນເຮົາໄຫຼໄປກັບສຽງນີ້ ໄຫຼໄປກັບມະໂນພາບ ໄຫຼໄປກັບອາລົມ ໄຫຼໄປກັບອາການຮັບຮູ້. ເມື່ອເຮົາເຫັນອີ່ຫຍັງບາງຢ່າງນີ້ ມັນຄິດໃນໃຈເລີຍ ອາລົມເສຍຂຶ້ນມາແລ້ວ ແລ້ວເຮົາກໍຈົມໄປກັບອາລົມ. ເຫັນບໍ່? ເຮົາກຳລັງຍຶດອາລົມນີ້ ຍຶດກັບເລື່ອງລາວນີ້ ຍຶດກັບພາບພາບນີ້ ຍຶດກັບອາການທີ່ຮັບຮູ້ຢູ່ຕອນນີ້. ມີເຮົາກຳລັງຮູ້ເລື່ອງນີ້ອີ່ຫຼີ ມີເຮົາບໍ່ພໍໃຈສິ່ງນີ້ອີ່ຫຼີ ມີເຮົາຄຽດ ມີເຮົາໂກດອີ່ຫຼີ. ນີ້ຄືເຮົາໄປເສຍ ໄປຍຶດອາການເນີ້ຍ. ເຂົ້າໃຈບໍ່ວ່າສຽງທີ່ເວົ້າຢູ່ເນີ້ຍ ມັນຈັບຕ້ອງບໍ່ໄດ້? ຜູ້ໃດເອົາມືມາຈັບສຽງນີ້ໄດ້ບ້າງ? ເອົາ ຖາມແດ່. ກໍເມື່ອພວກເຮົາບໍ່ສາມາດເອົາມືມາຈັບສຽງນີ້ໄດ້ ເອົາອີ່ຫຍັງດີມາຈັບສຽງເນີ້ຍ? ເອົາຖົງພລາສຕິກບໍມາຈັບສຽງ? ສຽງນີ້ມັນຈັບບໍ່ໄດ້. ພວກເຮົາເອົາມືຈັບສຽງ ມັນຈະເຈີແຕ່ຄວາມວ່າງໆ ທີ່ມັນບໍ່ມີຫຍັງ. ເອົາຖົງມາຫໍ່ສຽງນີ້ ເຮົາຈະໄດ້ແຕ່ຄວາມວ່າງໆ. ເຮັດຈັ່ງໃດກັບສຽງນີ້ບໍ່ໄດ້ແລ້ວ ມັນຈະເຈີແຕ່ຄວາມວ່າງໆ. ຂະນະທີ່ເວົ້າຢູ່ນີ້ມັນກໍວ່າງ ເມື່ອສຽງຫາຍໄປແລ້ວມັນກໍວ່າງ. ມະໂນພາບ ລອງຈັບ ເອົາມືຈັບມະໂນພາບເບິ່ງປຽງ ມັນກໍວ່າງ. ເອົາຖົງມາຫໍ່ມະໂນພາບກໍວ່າງ. ອາລົມຄືກັນ ເອົາມືຈັບອາລົມໃນປຽງ ສົມມຸດອາລົມໂກດປີດເລີຍ ເອົາມືຈັບເບິ່ງປຽງ ມັນຈະເຈີແຕ່ຄວາມວ່າງໆ. ເອົາຖົງມາຫໍ່ອາລົມໂກດເບິ່ງປຽງ ມັນກໍຈະເຈີແຕ່ຄວາມວ່າງໆ. ເອົາມືຈັບເອົາຖົງຫໍ່ຄວາມສຸກເບິ່ງປຽງ ມັນຈະເຈີແຕ່ຄວາມວ່າງໆ. ເອົ້າ ສະຫຼຸບແລ້ວມັນມີແຕ່ຄວາມວ່າງນີ້ ມັນບໍ່ມີຫຍັງເລີຍ. ຈິດເຮົານີ້ອຸປະມາຄ້າຍໆກັບນ້ຳໃນມະຫາສະໝຸດນັ້ນແຫຼະ. ພວກເຮົາລອງນຶກພາບວ່າມີວັດຖຸທາດມາກະທົບນ້ຳ ກະທົບເນື້ອນ້ຳປຶ້ງ. ຂະນະທີ່ກະທົບນີ້ມັນເກີດການສຳຜັດເນື້ອ ນີ້ຄືອາການຮັບຮູ້ວ່າຊັ້ນເຖາະ. ເນື້ອນ້ຳມັນເລີ່ມສຳຜັດຮັບຮູ້ປຶ້ງ ມັນຈະເກີດເອຟເຟັກ ເປັນອາການທີ່ເອີ້ນວ່າເປັນລະລອກຄື້ນຂຶ້ນມາ. ພວກເຮົາວ່າຄື້ນນີ້ມັນມີຕົວຕົນຢູ່ຈິງບໍ່? ພວກເຮົາລອງເອົາມືໄປຈັບຄື້ນຂອງນ້ຳເບິ່ງປຽງ ມັນຈະພໍ້ຫຍັງ? ພໍ້ແຕ່ນ້ຳ. ເອົາມືຈັບຄື້ນຈະໄດ້ນ້ຳ ເອົາຖົງໄປຫໍ່ເອົາຄື້ນກໍຈະໄດ້ນ້ຳ. ມັນບໍ່ມີທາງຫາຄື້ນເຈີ ເພາະມັນບໍ່ເຄີຍມີຄື້ນທີ່ມີຕົວຕົນຢູ່ຈິງ. ມັນມີແຕ່ນ້ຳເໝືອນກັນ. ຈິດເຮົາເປັນທາດວ່າງເປົ່າໃສບໍລິສຸດມາກໆ. ໃນຄວາມວ່າງເປົ່າໃສໆບໍລິສຸດ ທີ່ມັນບໍ່ໄດ້ມີຫຍັງເລີຍ ບໍລິສຸດໃສກືນໄປກັບທຸກສັບພະສິ່ງ ບໍ່ມີການປຸງແຕ່ງໃດໆ ມັນເປັນທາດໃສໆວ່າງເປົ່າ. ຈິດເຮົາເປັນຈັ່ງຊັ້ນ. ຄຸນນະລັກສະນະຂອງຈິດ ມັນມີຈິດຕະສັງຂານ ຫຼືເອີ້ນວ່ານາມທາດ ຫຼືເອີ້ນວ່າກິລິຍາຂອງຈິດເນີ້ຍ ມັນເປັນຄຸນນະລັກສະນະ ເປັນທຳມະຊາດທີ່ມັນຕ້ອງມີອາການໝູ່ນີ້ ກໍຄືເປັນອາການທີ່ເປັນກະເພື່ອມເປັນສຽງ ກະເພື່ອມເປັນພາບ ກະເພື່ອມເປັນອາລົມ ກະເພື່ອມເປັນອາການຮັບຮູ້ ກະເພື່ອມເປັນຄວາມຈຳໄດ້ໝາຍຮູ້ກໍດີ. ອາການໝູ່ເນີ້ຍ ພວກເຮົາບໍ່ສາມາດຈັບມັນໄດ້ ຫຼືເອົາຖົງມາຫໍ່ມັນໄດ້ ມັນຈະເຈີແຕ່ຄວາມວ່າງເປົ່າໃສໆ. ພວກເຮົາເຂົ້າໃຈຕົງນີ້ໄດ້ ມັນຈະຈົບເລີຍ ມັນຈະເບົາໂລ່ງເລີຍ. ພຸດທະພາວະຈະເກີດ ຈິດເຮົາຈະຫຼຸດອອກຈາກຄວາມເປັນຄົນ. ພະອາຈານກຳລັງຈະບອກວ່າ ຄັນສຽງນີ້ບໍ່ແມ່ນເຮົາ ແລ້ວເຮົາຢູ່ໃສ? ພວກເຮົາລອງລົບຮ່າງກາຍນີ້ຖິ້ມໄປ ມັນຈະເຫຼືອສຽງນີ້. ເອົາ ລົບສຽງນີ້ຖິ້ມໄປ ລົບມະໂນພາບທີ່ເຮົານຶກຖິ້ມໄປ ລົບອາລົມຖິ້ມໄປໃຫ້ໝົດເລີຍ. ຕອນນີ້ເວົ້າບໍ່ໄດ້ ບໍ່ມີອາລົມດ້ວຍ ເຫຼືອແຕ່ຄວາມຮູ້ສຶກທີ່ຮູ້ຊື່ໆ ຮູ້ແບບບໍ່ມີພາສາອີກຕ່າງຫາກ. ເອົາ ລົບອາການຮູ້ຖິ້ມໄປອີກ ມັນຈະເຫຼືອແຕ່ທາດວ່າງເປົ່າໃສໆ ທີ່ມັນບໍ່ມີໂຕ ໂຕທີ່ທຳໜ້າທີ່ຮູ້ ບໍ່ມີອາການກະເພື່ອມປຸງແຕ່ງ ບໍ່ມີພາສາເວົ້າ ມັນມີແຕ່ຄວາມໃສບໍລິສຸດ ກືນເປັນເນື້ອດຽວກັນກັບອະນັນຕະຈັກກະວານ. ແລ້ວເຮົາມາຫາຫຍັງກັນ? ປະເດັນກໍຄືວ່າ ເຮົາຫາຫຍັງກັນ? ຈິດຂອງພວກເຮົານີ້ ເຂົາເປັນທາດວ່າງເປົ່າໃສໆ ບໍລິສຸດ ມາຕັ້ງແຕ່ແລກເລີ່ມ ຮຽກວ່າຈິດປະພັດສອນຢູ່ແລ້ວ. ເຂົາຂາດອົງຄວາມຮູ້ແຫ່ງປັນຍາ. ພວກເຮົານຶກພາບວ່າແລກເລີ່ມເລີຍເນຍ ແລກເລີ່ມໃນຄວາມວ່າງເປົ່າທີ່ມັນບໍ່ມີຫຍັງເລີຍ. ຕອນນັ້ນທັນໄດ້ມີຈັກກະວານ ທັນໄດ້ມີດວງດາວອາໄສ ບໍ່ມືດບໍ່ແຈ້ງດ້ວຍ ມັນມີແຕ່ຄວາມໃສໆ ວ່າງເປົ່າ ກືນໄປໝົດເລີຍ. ນີ້ຄືອາຈານເຂົາຮຽກວ່າຈັກກະວານທາດ. ພວກເຮົາຄືດວງຈິດດວງນ້ອຍໆ ທີ່ເປັນຄວາມວ່າງເປົ່າໃສໆ ນີ້ແຫຼະ ຢູ່ໃນຈັກກະວານທາດນັ້ນ. ເອົາເປັນວ່າ ໃນເນື້ອຂອງຄວາມວ່າງເປົ່າຈັກກະວານທາດນັ້ນ ມັນມີດວງຈິດ ໂອ້ຍ ເປັນອິນຟິນິຕີເລີຍຢູ່ນັ້ນ. ດວງຈິດກໍຄືຄວາມວ່າງເປົ່າໃສໆ ທີ່ຢູ່ໃນເນື້ອຈັກກະວານທາດນັ້ນແຫຼະ. ນຶກພາບອອກບໍ່? ຫຼືນຶກອີກແບບໜຶ່ງກໍຄືວ່າເອົາຢດນ້ຳໜຶ່ງຢດ ຢດນ້ຳນ້ອຍໆໜຶ່ງຢດ ເອົາອອກມາຈາກນ້ຳໃນມະຫາສະໝຸດ. ພວກເຮົາໄປເອົານ້ຳໜຶ່ງຢດອອກມາຈາກມະຫາສະໝຸດ ເອົາອອກມາໃຫ້ໝົດເລີຍ. ພວກເຮົາວ່າມັນນັບໄດ້ບໍ່? ມັນອິນຟິນິຕີເລີຍ. ຢດນ້ຳໜຶ່ງຢດນັ້ນຄືຈິດເຮົາ ມາອາໄສຢູ່ໃນພາຊະນະຕ່າງໆ. ຢດນ້ຳໜຶ່ງຢດນັ້ນຄືຈິດ ເປັນອິນຟິນິຕີເລີຍ ເຕັມໄປໝົດທົ່ວຈັກກະວານ ເຍອະແຍະມະຫາສານມາກ. ດວງຈິດໝູ່ນີ້ລ້ວນແລ້ວແຕ່ເປັນຈິດທີ່ບໍລິສຸດຢູ່ແລ້ວ ໃສບໍລິສຸດຢູ່ແລ້ວ ແຕ່ຂາດປັນຍາ ແຄ່ນັ້ນເອງ. ເຂົາແຄ່ບໍ່ຮູ້ວ່າເຂົາເປັນທາດບໍລິສຸດ ແລ້ວເຂົາກໍບໍ່ສາມາດຮັບຮູ້ທຸກສິ່ງທຸກຢ່າງໄດ້. ເຂົາຈຶ່ງໄດ້ສ້າງນາມທາດ ສ້າງຈິດຕະສັງຂານ ສ້າງອາການປຸງແຕ່ງຂຶ້ນມາ. ເພາະงั้ນເນຍ ທຳມະຊາດຂອງຈິດຈຶ່ງມີອາການເປັນກິລິຍາ ເປັນທຳມະຊາດທີ່ມັນຕ້ອງມີ. ຈັ່ງອຸປະມາຈັ່ງທີ່ບອກນັ້ນແຫຼະ ທຳມະຊາດຂອງດວງອາທິດມັນຕ້ອງມີແສງສະຫວ່າງ ມັນຕ້ອງມີຄວາມຮ້ອນທີ່ມັນແຜ່ອອກມາ. ນີ້ເປັນຄຸນນະລັກສະນະທຳມະຊາດທຳມະດາຂອງດວງອາທິດ. ຈິດກໍເຊັ່ນດຽວກັນ ທຳມະຊາດທຳມະດາຂອງຈິດເຮົາກໍມີອາການເປັນຄວາມຄິດ ມະໂນພາບ ອາລົມ ອາການຮັບຮູ້. ນີ້ກໍເປັນທຳມະຊາດທຳມະດາຂອງຈິດທີ່ມັນມີອາການນີ້ເປັນກິລິຍາ. ຈະໂກດມັນກໍເປັນອາການ ມັນບໍ່ແມ່ນຈິດນະ ມັນເປັນແຄ່ອາການ ແຕ່ມັນກະເພື່ອມຂຶ້ນມາແລ້ວມັນກະສະຫຼາຍໄປໃນຄວາມວ່າງເປົ່າຂອງຈິດນັ້ນ. ເຂົ້າໃຈບໍ່ງ່າຍໆແຄ່ນີ້? ນຶກພາບອີກຢ່າງໜຶ່ງ ຖ້າຈິດເຮົາເປັນນ້ຳໃນມະຫາສະໝຸດນະ ທຳມະຊາດນ້ຳມັນຍ່ອມມີຄື້ນ ມັນກໍມີຄື້ນໝົດປີໝົດຊາດມັນນັ້ນແຫຼະ. ຄື້ນເປັນສຽງບ້າງ ຄື້ນທີ່ມັນກະເພື່ອມແຕ່ລະຄັ້ງໃນມະຫາສະໝຸດ ກະເພື່ອມເປັນສຽງ ກະເພື່ອມເປັນມະໂນພາບ ກະເພື່ອມເປັນອາລົມພໍໃຈ ກະເພື່ອມເປັນອາລົມບໍ່ພໍໃຈ ກະເພື່ອມເປັນອາລົມຊື່ໆ ກະເພື່ອມເປັນອາລົມສະຫງົບ ກະເພື່ອມເປັນອາການຮັບຮູ້. ມັນຈະກະເພື່ອມແບບໃດ ມັນກໍບໍ່ໄດ້ມີຕົວຕົນຢູ່ຈິງ ເຂົ້າໃຈບໍ່? ເອົາຖົງໄປຈັບເອົາຄື້ນກໍຈັບບໍ່ໄດ້ ມັນເຈີແຕ່ນ້ຳ. ເອົາມືໄປຈັບເອົາຄື້ນກໍເຈີແຕ່ນ້ຳ. ສະຫຼຸບແລ້ວມັນມີແຕ່ນ້ຳ ມັນມີແຕ່ເນື້ອນ້ຳທີ່ມັນບໍລິສຸດຂອງມັນຢູ່ຊັ້ນນະ. ສ່ວນອາການຕ່າງໆ ມັນບໍ່ໄດ້ມີຕົວຕົນຢູ່ຈິງ. ເພາະงั้ນເນຍ ພະພຸດທະເຈົ້າກໍເລີຍມາສອນໃຫ້ພວກເຮົາໄດ້ຕື່ນຂຶ້ນມາເຫັນຄວາມຈິງນີ້ວ່າ ນາມທາດເນຍມັນບໍ່ແມ່ນເຮົາ ແຄ່ນັ້ນເອງ. ຮູບທາດນີ້ບໍ່ຕ້ອງໄປສົນໃຈເລີຍ. ຮູບທາດມີຂຶ້ນມາໄດ້ຍ້ອນນາມທາດໄປໃຫ້ຄ່າ. ເນຍ ແຂນມີຂຶ້ນມາໄດ້ກໍຍ້ອນສຽງນີ້ບອກວ່ານີ້ແຂນ. ອ້າວ ຄັນສຽງນີ້ບໍ່ບອກແລ້ວວ່າເປັນຫຍັງ ມັນກໍກາຍເປັນພຽງສິ່ງຖືກຮູ້ ເປັນສິ່ງໃດສິ່ງໜຶ່ງແຄ່ນັ້ນ. ຂະນະທີ່ເຮົາຫຼຽວໄປເບິ່ງທຸກສິ່ງທຸກຢ່າງບົນໂລກໃບນີ້ ມັນຈະມີແຕ່ຮູ້ຊື່ໆແບບນີ້ ແຕ່ວ່າມັນບໍ່ມີປັນຍານະ. ຈິດເຮົາເປັນທາດທີ່ບໍລິສຸດຢູ່ແລ້ວ ມັນມີອາການກໍຄືເປັນອາການຮັບຮູ້ ແລ້ວກໍກະເພື່ອມຕໍ່ເປັນສຽງ ເປັນພາບ ເປັນອາລົມ. ມັນຈະກະເພື່ອມແບບໃດກໍຕາມນະ ມັນເປັນແຄ່ອາການ ເປັນແຄ່ກິລິຍາທີ່ມັນເກີດຂຶ້ນຕາມເຫດປັດໄຈ. ເມື່ອມີວັດຖຸກະທົບນ້ຳປຶບ ມັນຍ່ອມມີຄື້ນ. ແຕ່ວ່າຄື້ນບໍ່ໄດ້ມີໂຕຕົນຢູ່ຈິງ ເອົາເປັນວ່າມັນບໍ່ມີດອກຄື້ນ. ພໍມີວັດຖຸທາດມາກະທົບນ້ຳປຶ້ງ ມັນກໍໄດ້ເປັນຫຍັງ ມັນກໍເປັນຈັ່ງຊັ້ນລະ ມັນກໍເປັນນ້ຳຂອງມັນຄືເກົ່ານັ້ນແຫຼະ. ເຖິງແມ້ວ່າຈະມີແດດມາແຜດເຜົາ ນ້ຳຮ້ອນລອຍຂຶ້ນໄປເທິງຟ້າ ລວມໂຕກັນເປັນກ້ອນເມກເປັນນ້ຳຢູ່ເທິງຟ້າ ແລ້ວສຸດທ້າຍນ້ຳນັ້ນກໍຕົກລົງມາສູ່ຜືນດິນ ມາເປັນຫ້ວຍໜອງຄອງບຶງຄືເກົ່າ ເປັນມະຫາສະໝຸດຄືເກົ່າ. ແດດຈະແຜດເຜົາເອົານ້ຳລອຍຂຶ້ນໄປລວມໂຕກັນເທິງຟ້າ ສຸດທ້າຍມັນກໍຕົກລົງມາເປັນມະຫາສະໝຸດຄືເກົ່າ. ທຸກສິ່ງທຸກຢ່າງຈະແປປວນປ່ຽນແປງຂະໜາດໃດນະ ມີທຳມະຊາດໜຶ່ງທີ່ມັນບໍ່ເຄີຍປ່ຽນແປງ ບໍ່ເຄີຍເປັນຫຍັງເລີຍ. ນັ້ນກໍຄືຄວາມວ່າງເປົ່າໃສໆ ທີ່ມີຢູ່ທຸກສັບພະສິ່ງ. ນັ້ນແຫຼະ ຈິດເຮົາເປັນຈັ່ງຊັ້ນລະ. ຂະນະທີ່ເຮົາກຳລັງເອົາມືຈັບ ມືຫວ່ຽງໄປຫວ່ຽງມາຢູ່ໃນອາກາດວ່າງໆຕໍ່ໜ້າເຮົານີ້ ຫວ່ຽງໄປຫວ່ຽງມາແຮງໆເລີຍ. ເອົາໄມ້ໜ້າສາມມາຟາດອາກາດວ່າງໆຢູ່ຕໍ່ໜ້າເຮົາກໍໄດ້ ຟາດໄປຟາດມາເຕັມທີ່ເລີຍ. ໃນຄວາມວ່າງເປົ່າໃສໆທີ່ຢູ່ຕໍ່ໜ້າເຮົານີ້ ເຂົາບໍ່ໄດ້ເປັນຫຍັງເລີຍ. ສ່ວນອາກາດມັນມີການເຄື່ອນໂຕ ເຮັດໃຫ້ເກີດລົມເກີດສຽງໄດ້. ເນຍ ຄັນໄມ້ຟາດລົງໄປໃນຄວາມວ່າງເປົ່າໃສໆນີ້ ດ້ວຍຄວາມເລັວສູງ ມັນຈະເກີດສຽງ. ສິ່ງໝູ່ນີ້ນີ້ມັນເປັນແຄ່ການທີ່ເນື້ອອາກາດເນຍ ມັນໄດ້ເຄື່ອນໂຕ ເຮັດໃຫ້ເກີດສຽງ ເຮັດໃຫ້ເກີດລົມ ເຮັດໃຫ້ເກີດຟ້າແລບຟ້າຄະນອງ. ມັນເປັນການເຄື່ອນໂຕຂອງອາກາດ. ແຕ່ວ່າການເຄື່ອນໂຕຂອງອາກາດຈະເປັນແບບໃດກໍຕາມນະ ມັນເຮັດຫຍັງຄວາມວ່າງເປົ່າໃສໆບໍ່ໄດ້ເລີຍ. ເນຍ ພວກເຮົາເຂົ້າໃຈແບບນີ້ໄດ້ ຈະໃຊ້ຊີວິດໄດ້ງ່າຍສະບາຍມາກ. ອາລົມຈະເປັນແບບໃດນະ ມັນເຮັດອີ່ຫຍັງຈິດບໍ່ໄດ້. ຂະນະທີ່ເຮົາຢູ່ໃນໝໍ້ນະລົກ ຈິດມັນບໍ່ເຄີຍເປັນຫຍັງເລີຍ. ຂະນະທີ່ພວກເຮົາຢູ່ໃນສະຫວັນ ຈິດກໍບໍ່ໄດ້ເປັນຫຍັງ. ພວກເຮົາກຳລັງມີຄວາມສຸກ ຫຼື ມີຄວາມທຸກ ຈິດບໍ່ເຄີຍສຸກ ບໍ່ເຄີຍທຸກ. ຂະນະທີ່ເຮົາບອກວ່າເຮົາເປັນຜູ້ຊາຍຜູ້ຍິງ ຈິດມັນບໍ່ມີເພດນະ. ຈິດມັນບໍ່ເຄີຍເກີດມາບົນໂລກໃບນີ້ນະ. ຈິດມັນຈະເປັນຜູ້ຍິງຜູ້ຊາຍບໍ່ໄດ້. ຕົງນີ້ເຂົ້າໃຈບໍ່? ອາຈານກຳລັງຈະຊີ້ບອກພວກເຮົາວ່າ ຮູບທາດນາມທາດເປັນອະນັດຕາ. ເນຍ ພໍຟັງທຳມະແລ້ວ ພວກເຮົາຈະເລີ່ມຮູ້ສຶກວ່າປິ່ງ ອໍ ມັນຈະເບົາ ມັນຈະໂລ່ງ ມັນຈະເກີດຄວາມຮູ້ຄວາມເຂົ້າໃຈໃນສິ່ງທີ່ພວກເຮົາບໍ່ເຄີຍໄດ້ຍິນໄດ້ຟັງມາກ່ອນ. ທຳມະເລື່ອງຈິດເປັນທຳມະທີ່ມັນບໍ່ມີຜູ້ໃດມາເວົ້າອະທິບາຍເລື່ອງຈິດແບບໃຫ້ມັນຊັດ ໃຫ້ມັນເຄລຍ. ສ່ວນມາກກໍບອກໄປເຮັດສະມາທິ ເອະອະກໍໄປເຮັດສະມາທິ ໄປຝຶກວິຊານັ່ງນິ່ງໆ ບໍ່ຕ້ອງຄິດ ບໍ່ຕ້ອງໄປກະທົບອີ່ຫຍັງທັງສິ້ນ ໄປຝຶກວິຊາເປັນຕໍໄມ້. ຜູ້ໃດເປັນຕໍໄມ້ໄດ້ດີທີ່ສຸດ ຜູ້ນັ້ນຊະນະ. ແລ້ວມັນຈະເອົາປັນຍາມາແຕ່ໃສ? ໄປກົບຂຽດ ກົບຂຽດ ປູປາ ມັນອາໄສຢູ່ໃຕ້ດິນ ມັນຫຼັບໄດ້ເປັນຫຼາຍເດືອນເລີຍ. ມັນຝຶກວິຊານິ່ງໆໄດ້ເປັນເດືອນເປັນປີ. ສັດນ້ຳເນຍ ມັນມຸດຢູ່ໃຕ້ດິນເນຍ ມັນຝຶກວິຊານິ່ງກໍໄດ້ເປັນປີນະ. ກ່ອນຈະມີພະພຸດທະສາສະໜາ ພຣາມເນຍ ເຂົາເຮັດສະມາທິກັນ ໂອ້ໂຫ ນັ່ງໄດ້ເປັນເດືອນເປັນປີ. ໄດ້ຫຍັງ? ໄດ້ແຕ່ຄວາມໂງ່. ທຳມະມັນບໍ່ແມ່ນເລື່ອງວ່າຈະຕ້ອງໄປຢູ່ນິ່ງໆ ຫຼືໄປຢູ່ໃນຄວາມສະຫງົບນັ້ນ. ທຳມະມັນເປັນເລື່ອງຂອງການທີ່ເຮົາເຫັນວ່າທຸກສິ່ງທຸກຢ່າງເລີຍ ທັງຮູບທາດນາມທາດນີ້ ມັນເປັນອະນັດຕາ. ເອີ້ນວ່າເຫັນທຳໃນທຳ. ຕາບໃດກໍຕາມທີ່ເຮົາບໍ່ເຫັນທຳໃນທຳ ເຫັນຄວາມເປັນອະນັດຕາໃນນາມທາດເນຍ ຕາບໃດກໍຕາມທີ່ເຮົາບໍ່ເຫັນວ່າສຽງທີ່ເວົ້າຢູ່ນີ້ມັນບໍ່ແມ່ນເຮົາ, ມະໂນພາບ ອາລົມ ອາການທີ່ຮູ້ຢູ່ນີ້ມັນບໍ່ແມ່ນເຮົາເລີຍ. ຄັນເຮົາບໍ່ເຫັນຄວາມຈິງນີ້ ເຮົາກໍຈະວຽນວ່າຍຢູ່ໃນວັດຕະບໍ່ຈົບບໍ່ສິ້ນ. ເພາະຫຍັງ? ຈິດມັນຕ້ອງການແຄ່ປັນຍາ.